ಗೋಕಾಕ್ದಿಂದ ಹಾವೇರಿಗೆ ಟ್ರ್ಯಾಕ್ಟರ್ ಕನ ಆಡಾಕ ಹೊಂಟಿ ಬಿಟ್ಟ ನೋಡ್ರಿ ಮಾರುತಿಯನ್ನ. ನಮಸ್ಕಾರಿಪ್ಪ ನಮ್ ಕರ್ನಾಟಕ ಮಂದಿಗೆ. ನಾ ನಿಮ್ ಬ್ರದರ್ ಮೆಕ್ಯಾನಿಕ್ ಮಂಜೂರಿ. ಇವತ್ತಿನ ಲಾಗ್ ಚಲೋ ಮಾಡಿಬಿಡ್ನ ಬರೀ ಒಂದ್ HMT ಟ್ರ್ಯಾಕ್ಟರ್ ಪಿಟೋ ಗೇರ್ ಹಾಕಿದ್ವಿ ಅಂದ್ರ ಹಿಂದ ಸೌಂಡ್ ಬರ ಅಂತ ಬಿಟ್ಟೈತ್ ನೋಡ್ರಿ. ಸೌಂಡ್ ಹೆಂಗ್ ಬರ್ತೈತ್ ನೋಡ್ರಿ. ಹೈಡ್ರೋಲಿಕ್ ಅಂತೂ ವರ್ಕ್ ಆಗತೈತ್ರಿ. ಡಿಸ್ಟ್ರಿಬ್ಯೂಟರ್ ಪ್ರಾಬ್ಲಮ್ ಏನಲ್ರಿ. ಡಿಸ್ಟ್ರಿಬ್ಯೂಟರ್ ಓಕೆ ಐತ್ರಿ. ಇನ್ನ ಹೈಡ್ರೋಲಿಕ್ ಪಂಪ್ ತೆಗ್ದ್ ನೋಡ್ಬಿಡ್ನ ಬರೀ. ಹೈಡ್ರೋಲಿಕ್ ಪಂಪ್ ಅಂತೂ ಕಡ್ಯಾಕ್ ತೆಗ್ದ್ಬಿಟ್ಟೆ ನೋಡ್ರಿ. ಇದ ಪಂಪಿನ ಬೇರಿಂಗ್ ಕಟ್ ಆಗ್ಬಿಟ್ಟಾವ್ರಿ. ಹೆಂಗ್ ಶೇಕ್ ಬರತೈತ್ ನೋಡ್ರಿ. ಬೇರಿಂಗ್ ಹೋಗ್ಯಾಸನ ಪಂಪಿಂಗ್ ಗೇರ್ ಕಡ್ಯಾಕ್ ತೆಗ್ಯ ಅಂತ ನೋಡ್ರಿ. ಬೇರಿಂಗ್ ಅಂತೂ ಫುಲ್ ಸೀಸ್ ಆಗಿ ಹೊಡೆದ್ ಹೋಗ್ಬಿಟ್ಟಾವ್ರಿ. ಚಿಪ್ಪಾಡರ್ಕ್ ಆಗ್ಯಾವ್ರಿ. ಅದ್ರ ಸಂಬಂಧ ಸೌಂಡ್ ಬರ ಅಂತ ಬಿಟ್ಟಿತ್ ನೋಡ್ರಿ. ಪಂಪಿನ್ ಗೇರ್ ಹಾಕುದ್ಲೆ ಬೇರಿಂಗ್ ಬೆಡ್ ಬಾದ್ ಆಗ್ಬಿಟ್ಟೈತ್ ನೋಡ್ರಿ. ಫುಲ್ ಬೇರಿಂಗ್ ಹೋಗಿ ಕ್ಯಾಸ ಬೇರಿಂಗ್ ನೋಡ್ರಿ ಚಿಪ್ಪಾಡ್ ಹರ್ಕ್ ಕ್ಯಾಸ್ ಬೆಡ್ ಹೆಂಗ ಆಗ್ಬಿಟ್ಟೈತ್ ನೋಡ್ರಿ. ಹೊಸ ಬೆಡ್ ತರ್ಸಿ ಬಿಡೋಣಂತ್ರಿ. ಗೋಕಾಕ್ದಿಂದ ಹಾವೇರಿಗೆ ಟ್ರ್ಯಾಕ್ಟರ್ ಕನ ಆಡಾಕ್ ಹೊಂಟಿ ಬಿಟ್ಟೈತ್ ನೋಡ್ರಿ. ಈ ಗಾಡಿ ಯಾರ್ದಂದ್ರ ನಮ್ ಮರಿಸುನಾಮಿ ಗಾಡಿ ಹೊಡಿತಿದ್ದಲ್ರಿ ಮಾರುತಿ ಅಣ್ಣ ಅಂದ್. ಅವ್ನ್ ಗಾಡಿ ನೋಡ್ರಿ. ಇದ ಕನಕ್ ಹೋಗುವಾಗ ನಮ್ಗ್ ಬೆಟ್ಟಿ ಹಾಕ ಗಾಡಿ ತರ್ಬಿಸಿ ಬಿಟ್ಟ ನೋಡ್ರಿ. ನಾವು ಅವ್ನ್ ಬೆಟ್ಟಿ ಹಾಕ್ ಬಂದ್ಬಿಟ್ಟೇವ್ ನೋಡ್ರಿ. ಮಾರುತಿ ಅಣ್ಣಾಗ್ ಬೆಟ್ಟಿ ಆಗಿ ವಾಪಸ್ ಗ್ಯಾರೇಜಿಗೆ ಬಂದ್ಬಿಟ್ಟೇವ್ ನೋಡ್ರಿ. ಹೈಡ್ರೋಲಿಕ್ ಪಂಪಿನ್ ಜಾಯಿಂಟ್ ಬಂದ್ಬಿಟ್ಟಾವ್ ನೋಡ್ರಿ. ಅಸೆಂಬ್ಲಿ ಹೈಡ್ರೋಲಿಕ್ ಬೆಡ್ಡಿನ ಗೇರ್ ಅಸೆಂಬ್ಲಿ ತರ್ಸಿಬಿಟ್ಟೇವ್ ನೋಡ್ರಿ. ಬೇರಿಂಗ್ ಗಿರಿಂಗ್ ಎಲ್ಲಾ ರೆಡಿ ಇದ್ದೈತ್ರಿ. ಇನ್ನ ಫಿಟ್ ಮಾಡಾಕ್ ಚಲೋ ಮಾಡ್ಬಿಡೋಣ ಬರ್ರಿ. ಹೈಡ್ರೋಲಿಕ್ ಪಂಪ್ ಅಂತೂ ಫುಲ್ ರೆಡಿ ಆಗ್ಬಿಟ್ಟೈತ್ ನೋಡ್ರಿ. ಫಿಟ್ ಮಾಡೋದು ಒಂದ ನೋಡ್ರಿ. ಗಾಡಿ ಚಲೋ ಮಾಡಿ ಚೆಕ್ ಮಾಡತ್ತೇವ್ ನೋಡ್ರಿ. ಈಗಂತೂ ಸೌಂಡ್ ಒಂದೀಟು ಇಲ್ಲ ನೋಡ್ರಿ. ಈ ಗಾಡಿ ಕೆಲ್ಸ ಅಂತೂ ಫುಲ್ ಓಕೆ ಆಗ್ಬಿಟ್ಟೈತ್ ನೋಡ್ರಿ. ಮಾರುತಿಯನ್ನ ಟೈರ್ ಗೆ ನೀರ್ ತುಂಬಸುದಿತ್ರಿ. ನೀರ್ ತುಂಬಸೋನ್ ಕ್ಯಾಸ್ ಕನಾಡಕ್ ಹೊಂಟಿ ಬಿಟ್ಟ ನೋಡ್ರಿ. ಅಣ್ಣನ್ ಗಾಡಿ ಅಂತೂ ಫುಲ್ ರೆಡಿ ಆಗ್ಬಿಟ್ಟೈತ್ ನೋಡ್ರಿ. ಅಣ್ಣಾಗ ಆಲ್ ದ ಬೆಸ್ಟ್ ಹೇಳಿ ಕ್ಯಾಸ್ ನಾವು ಮನಿ ಕಡೆ ಹೋಗ್ಬಿಡುನಂತ ಬರ್ರಿ. ವ್ಲಾಗ್ ಇಷ್ಟ ಲೈಕ್ ಅಂಡ್ ಫಾಲೋ ಮಾಡ್ರಿ. ಆದಷ್ಟು ಶೇರ್ ಮಾಡ್ರಿ. ನೆಕ್ಸ್ಟ್ ವ್ಲಾಗ್ ದಾಗ ಸಿಗುನಂತ.